ܣܘܓܐ ܩܕܡܝܐ، ܡܠܘܐܐ ܩܕܡܝܐ، ܡܥܠܐ ܬܩܠܬܐ. ܥܒܪܬܐ ܠܬܩܠܬܐ. ܐܝܬܠܢ ܬܩܠܬܐ ܝܠܗ ܫܘܝܘܬܐ ܒܝܢ ܬܪܝ ܟܡܝܘܬ̈ܐ، ܚܕ ܡܫܚܠܦܐ ܦܐܫ ܩܪܝܐ ܓܢܝܙܐ ܐܘ ܙܘܕܐ. ܝܠܗ ܫܘܝܘܬܐ ܒܝܢ ܬܪܝ ܟܡܝܘܬ̈ܐ، ܕܐܟ ܕܐܝܐ 12 X ܫܘܐ 10. ܝܠܗ ܫܘܝܘܬܐ ܒܝܢ ܬܪܝ ܟܡܝܘܬ̈ܐ، ܫܘܐ ܒܝܢ ܬܪܝ ܟܡܝܘܬ̈ܐ، ܚܕ ܡܫܚܠܦܐ ܦܐܫ ܩܪܝܐ ܓܢܝܙܐ. ܚܕ ܡܫܚܠܦܐ ܕܐܟ X، ܐܘ ܙܘܕܐ ܕܐܟ ܐܝܬܠܢ ܐܟܐ ܬܪܝ ܟܡܝܘܬ̈ܐ، 2 X ܒܣ 3 Y ܫܘܐ 12، ܬܪܝ ܓܢܝܙܐ X Y، ܓܘ ܚܕ ܬܩܠܬܐ ܝܠܗ X Y، ܓܘ ܕܗܝ ܩܕܡܝܬܐ ܐܝܬܠܢ ܚܕ ܡܫܚܠܦܐ ܝܠܗ X. ܐܝܬܠܢ ܕܝܠܝܬ̈ܐ ܕܫܘܝܘܬܐ. ܥܛܦܬܐ ܩܕܡܝܬܐ A ܫܘܐ A. ܐܚܘܬܘܬܐ A ܫܘܐ B، B ܫܘܐ A. ܡܫܢܝܬܐ، ܐܝܡܢ A ܫܘܐ B ܘB ܫܘܐ C، ܟܕ A ܫܘܐ C. ܟܘܢܫܐ، ܐܝܡܢ A ܫܘܐ B، ܡܙܝܕܚ C ܠܬܪܘܝ ܨܘܒ̈ܐ. ܕܝܠܝܬܐ ܕܟܘܢܫܐ، ܝܥܢܝ ܡܙܝܕܬܐ ܕܚܕ ܡܢܝܢܐ ܐܘ ܫܘܝܘܬܐ ܠܬܪܘܝ ܨܘܒ̈ܐ. ܒܘܨܪܐ، ܐܝܡܢ ܕA ܫܘܐ B، ܒܨܪ C، ܒܨܪ C. ܬܪܘܝ ܨܘܒ̈ܐ. ܥܘܦܦܐ، ܐܝܡܢ A ܫܘܐ B، ܒܘܬ C، ܒܘܬ C، ܬܪܘܝ ܨܘܒ̈ܐ. ܕܝܠܝܬܐ ܕܦܠܝܩܘܬܐ، A ܫܘܐ B، ܕܐܡܪܚ ܦܠܚ C، ܦܠܚ C، ܬܪܘܝ ܨܘܒ̈ܐ، ܘC ܠܐ ܫܘܐ C ܒܪ، ܣܒܒ ܬܚܬܝܐ ܠܐ ܒܪܝܐ ܗܘܐ C ܒܪ. ܕܝܠܝܬܐ ܕܡܚܠܦܬܐ، ܐܢ ܝܗܘܐ A ܫܘܐ B، ܟܕ ܡܚܠܦܬܐ AB ܓܘ ܒܬܓܡܐ ܡܢܝܬܢܝܐ ܬܪܝܨܐ، ܫܒܩ ܠܗ ܬܪܝܨܐ. ܣܢܩ ܠܢ A، ܡܚܠܦܚ ܠܗ ܒܘܬ B. ܐܢܐ ܕܝܠܝܬ̈ܐ ܕܫܘܝܘܬܐ، ܕܒܘܫ ܣܢܩܚ ܠܗ ܟܘܢܫܐ ܘܒܘܨܪܐ، ܥܘܦܦܐ ܘܦܠܝܩܘܬܐ. ܐܢܐ ܐܪܒܥܐ ܕܝܠܝܬ̈ܐ مهم ܝܠܗ ܪܒܐ. ܐܝܬܠܢ ܛܘܦܣܐ ܩܕܡܝܐ، ܐܢ ܐܝܬ ܬܪܝ ܡܘܫܚ̈ܐ ܠܕܪܓܐ ܕܚܡܝܡܘܬܐ، ܡܘܫܚܐ ܐܡܝܐ ܘܡܘܫܚܐ ܦܗܪܢܝܬܝܐ، ܚܝܢܘܬܐ ܒܝܢ ܬܪܘܝ ܡܘܫܚ̈ܐ ܝܠܗ F ܫܘܐ 9 ܥܠ 5 C ܝܬܝܪ 32. ܟܕ ܪܡܙ F ܠܕܪܓܐ ܕܚܡܝܡܘܬܐ ܕܡܘܫܚܐ ܦܗܪܢܝܬ، ܘܪܡܙ C ܠܕܪܓܐ ܕܚܡܝܡܘܬܐ ܕܡܘܫܚܐ ܐܡܝܐ. ܐܬܐ ܠܗ ܓܘ ܦܪܣܬܐ ܐܝܟܢܝܘܬܐ ܐܪܥܝܬܐ ܕܪܓܐ ܕܚܡܝܡܘܬܐ ܕܐܕܝܘܡ ܝܠܗ 86 ܕܪ̈ܓܐ ܥܠ ܡܘܫܚܐ ܕܦܗܪܢܝܬ. ܟܡܐ ܝܗܘܐ ܕܪܓܐ ܕܚܡܝܡܘܬܐ ܐܡܝܐ؟ ܐܝܬܠܢ ܬܪܝ ܟܝܘܠ ܕܚܡܝܡܘܬܐ، ܐܡܝܐ ܘܦܗܪܢܝܬܝܐ. ܚܝܢܘܬܐ ܒܝܢܬܝܗܝ ܝܠܗ ܐܝܐ ܬܩܠܬܐ، F ܫܘܐ 9 ܥܠ 5 C ܝܬܝܪ 32. F ܝܠܗ ܦܗܪܢܝܬ ܘC ܝܠܗ ܕܐܡܝܬܐ. ܘܠܡܝܢܐ ܦܗܪܢܝܬ ܝܠܗ F 86 ܡܦܠܛ ܠܝ ܐܡܝܐ C. ܐܚܢܝ ܡܢ ܬܩܠܬܐ ܕܚܝܢܘܬܐ ܒܝܢܬܝܗܝ، ܐܝܬܠܢ F ܡܦܠܛܚ C. F ܝܠܗ 86، 9 ܥܠ 5 ܝܬܝܪ 32. ܡܘ ܒܬ ܥܒܕܚ ܩܕܡܝܐ؟ ܒܨܪ 32، ܬܪܘܝ ܨܘܒ̈ܐ، ܦܪܩܚ ܡܢ ܕܗܝ 32. ܐܝܕܢ 86 ܒܨܪ 32 ܫܘܐ 9 ܥܠ 5 C ܝܬܝܪ 33. ܐܝܬܠܢ ܛܘܦܣܐ ܬܪܝ، ܐܝܬܠܢ ܬܩܠܬܐ ܐܝܡܢ ܗܘܐ ܠܢ ܬܪܝ ܡܫܚܠܦܐ. ܬܪܝ X ܝܬܝܪ ܫܒܥܐ، ܫܘܐ ܚܡܫܐ X ܒܨܪ ܬܫܥܐ. ܐܝܬܠܢ ܬܪܝ ܡܫܚܠܦܐ ܡܘܬܒܚ ܬܪܝ X ܝܬܝܪ ܫܒܥܐ، ܫܘܐ ܚܡܫܐ X ܒܨܪ ܬܫܥܐ. ܐܝܬܠܢ ܕܡܝܝܐ ܡܓܡܥܚ ܠܗ ܡܚܕܕܐ، ܡܫܚܠܦܐ ܡܚܕܕܐ. ܐܝܬܠܢ ܩܕܡܝܐ ܡܒܨܪܚ ܫܒܥܐ ܠܬܪܘܝ ܣܘܦ̈ܐ. ܐܝܬܠܢ ܬܪܝ X ܝܬܝܪ ܫܒܥܐ، ܒܨܪ ܫܒܥܐ، ܫܘܐ ܚܡܫܐ X ܒܨܪ ܬܫܥܐ، ܒܨܪ ܫܒܥܐ. ܐܝܬܠܢ ܬܪܝ X ܫܘܐ ܚܡܫܐ X ܒܨܪ 16. ܓܠܘܙܐ ܬܫܥܐ ܘܓܠܘܙܐ ܫܒܥܐ، ܓܠܘܙܐ 16. ܕܝܐ ܡܓܡܥܚ X ܡܚܕܕܐ، ܡܒܨܪܚ، ܐܝܬܠܢ ܣܝܘܡܐ ܚܡܫܐ X، ܡܒܨܪܚ ܚܡܫܐ X ܬܪܘܝ ܣܘܦ̈ܐ. ܬܪܝ X ܒܨܪ ܚܡܫܐ X، ܫܘܐ ܚܡܫܐ X ܒܨܪ 16، ܒܨܪ ܚܡܫܐ. ܚܡܫܐ X ܙܙܐ ܡܢ ܚܡܫܐ X، ܐܝܬܠܢ ܓܠܘܙܐ ܬܪܝ X ܒܨܪ ܚܡܫܐ X، ܓܠܘܙܐ ܬܠܬܐ X ܫܘܐ 16. ܦܠܚ ܬܪܘܝ ܣܘܦ̈ܐ ܥܠ ܓܠܘܙܐ ܬܠܬܐ، ܐܝܬܠܢ X ܫܘܐ 16 ܥܠ ܬܠܬܐ. ܐܝܬܠܢ ܫܪܪܬܐ، ܫܪܪܬܐ ܡܚܠܦܚ بدل X 16 ܥܠ ܬܠܬܐ ܬܪܘܝ ܣܘܦ̈ܐ، ܢܦܛܠܗ ܫܘܝܐ، ܠܝܬܠܢ ܚܠܛܐ ܓܘ ܫܪܓܐ. ܐܝܬܠܢ ܕܘܪܫܐ ܒܐܡܪܐ ܡܕܟܪ ܕܝܠܝܬ̈ܐ ܕܡܦܠܚܬܐ ܓܘ ܫܪܓܐ ܕܬܩܘܠܬܐ. ܕܘܪܫܐ ܡܨܘܒܢܐ ܫܪܝ ܬܩܘܠܬܐ ܘܫܪ ܡܢ ܫܪܓܐ. ܐܝܬܠܢ سؤال ܕܚܡܫܐ، ܐܪܒܥܐ X ܝܬܝܪ 12 ܫܘܐ 20، X ܥܠ ܚܡܫܐ ܝܬܝܪ ܬܠܬܐ ܫܘܐ ܐܪܒܥܐ. سؤال ܕܫܒܥܐ، ܓܠܘܙܐ ܚܡܫܐ ܥܠ ܬܪܝ، X ܝܬܝܪ ܚܡܫܐ ܥܠ ܬܪܝ، ܫܘܐ ܬܪܝ ܒܨܪ ܬܠܬܐ X. سؤال ܕܬܡܢܝܐ، ܫܒܥܐ ܒܨܪ ܐܫܬܐ X، ܫܘܐ ܬܪܝ X ܒܨܪ ܬܫܥܐ. ܝܬ ܐܬܚ ܫܪܚ سؤال ܕܚܡܫܐ. ܐܪܒܥܐ X ܝܬܝܪ 12 ܫܘܐ 20. ܡܘܬܒܚ ܐܚܬܪ ܒܨܪ 12، ܒܨܪ 12 ܬܪܘܝ ܣܘܦ̈ܐ، 12 ܙܙܐ ܡܢ 12، ܐܝܬܠܢ ܐܪܒܥܐ X ܫܘܐ ܬܡܢܝܐ، ܦܠܚ ܐܪܒܥܐ، ܦܠܚ ܐܪܒܥܐ، X ܫܘܐ ܬܪܝ، X ܫܘܐ ܬܪܝ. سؤال ܕܐܫܬܐ، X ܥܠ ܚܡܫܐ ܝܬܝܪ ܬܠܬܐ ܫܘܐ ܐܪܒܥܐ. ܐܝܬܠܢ ܬܘ ܒܨܪ ܬܠܬܐ، ܒܨܪ ܬܠܬܐ ܬܪܘܝ ܣܘܦ̈ܐ، ܦܪܩܚ ܡܢ ܬܠܬܐ، ܐܝܬܠܢ X ܥܠ ܚܡܫܐ ܫܘܐ ܐܪܒܥܐ، ܕܥܒܕܚ ܠܗ ܒܝܬ ܚܡܫܐ، ܒܝܬ ܚܡܫܐ ܬܪܘܝ ܣܘܦ̈ܐ، ܐܝܬܠܢ X ܫܘܐ ܚܡܫܐ، X ܫܘܐ ܚܡܫܐ. ܐܝܬܠܢ سؤال ܕܫܒܥܐ، ܓܠܘܙܐ ܚܡܫܐ ܥܠ ܬܪܝ X ܝܬܝܪ ܚܡܫܐ ܥܠ ܬܪܝ، ܫܘܐ ܬܪܝ ܒܨܪ ܬܠܬܐ X، ܕܥܒܕܚ ܠܗ ܥܘܒܦܐ ܕܬܪܘܝ، ܒܝܬ ܬܠܬܐ، ܒܝܬ ܬܪܝ ܦܪܩܚ ܡܢ ܬܪܝ. ܐܝܬܠܢ ܚܡܫܐ X، ܓܠܘܙܐ ܚܡܫܐ X ܝܬܝܪ ܚܡܫܐ، ܫܘܐ ܬܪܝ ܒܝܬ ܬܪܝ ܐܪܒܥܐ ܒܨܪ ܬܠܬܐ ܒܝܬ ܬܪܝ ܐܫܬܐ X. ܕܝܡ ܗܘܐ ܠܢ ܬܪܝ ܡܢܝܢ̈ܐ، ܬܪܝ ܡܫܚܠܦܐ X، ܡܓܡܥܚ ܠܗ ܡܚܕܕܐ. ܝܬܝܪ ܐܫܬܐ X، ܝܬܝܪ ܐܫܬܐ X، ܕܐܙܠܝ ܡܚܕܕܐ. ܓܠܘܙܐ ܚܡܫܐ X، ܝܬܝܪ ܐܫܬܐ X، ܚܡܫܐ ܝܬܝܪ ܐܪܒܥܐ. ܡܒܨܪܚ ܚܡܫܐ ܬܪܘܝ ܣܘܦ̈ܐ، ܚܡܫܐ ܕܐܙܠ ܡܢ ܚܡܫܐ، ܐܝܬܠܢ X ܫܘܐ ܓܠܘܙܐ ܚܕ. X ܫܘܐ ܓܠܘܙܐ ܚܕ. ܐܝܬܠܢ سؤال ܬܡܢܝܐ، ܫܒܥܐ ܒܨܪ ܐܫܬܐ X، ܫܘܐ ܬܪܝ X ܒܨܪ ܬܫܥܐ. ܐܝܕܢ ܡܒܨܪܚ ܐܝܬܠܢ ܬܪܝ ܡܢܝܢ̈ܐ، ܬܪܝ ܡܫܚܠܦܐ x ܦܪܩ ܡܢ x، ܒܨܪ ܬܪܝ x، ܒܨܪ ܬܪܝ x ܕܐܙܠܝ ܡܘܚܕܕܐ، ܦܝܫܐ ܠܢ ܫܒܥܐ ܒܨܪ ܬܡܢܝܐ x ܫܘܐ ܓܠܘܙܐ ܬܫܥܐ. ܡܒܨܪܚ ܫܒܥܐ ܬܪܘܝ ܨܘܒ̈ܐ، ܫܒܥܐ ܕܐܙܠ ܡܢ ܫܒܥܐ، ܐܝܕܢ ܓܠܘܙܐ ܬܡܢܝܐ x ܫܘܐ ܓܠܘܙܐ 16. ܡܦܠܚܚ ܠܗ ܠܓܠܘܙܐ ܬܡܢܝܐ ܬܪܘܝ ܨܘܒ̈ܐ، 16 ܥܠ ܓܠܘܙܐ ܬܡܢܝܐ ܫܘܐ ܬܪܝ. ܐܝܕܢ ܓܠܘܙܐ ܬܡܢܝܐ x ܫܘܐ ܓܠܘܙܐ 16، 16 ܥܠ ܬܡܢܝܐ ܬܪܝ، ܓܠܘܙܐ ܥܠ ܓܠܘܙܐ ܣܝܘܡܐ. ܐܝܬܠܢ ܕܪܫܐ ܬܪܝܢܐ، ܫܪܝܬܐ ܕܟܡܝܘܬܐ ܓܒܪܝܐ ܡܪܒܥܝܐ. ܫܪܝܬܐ ܕܟܡܝܘܬܐ ܓܒܪܝܐ ܡܪܒܥܝܐ، ܝܥܢܝ ܐܝܬܠܢ ܫܪܝܬܐ ܕܫܘܝܘܬܐ ܕܟܡܝܘܬܐ ܓܒܪܝܐ ܐܣܐ ܬܪܝ ܝܠܗ ܡܪܒܥܐ. ܐܝܬܠܢ ܛܘܦܣܐ، ܫܪܝܬܐ ܕܟܡܝܘܬܐ ܡܪܒܥܝܬܐ، ܬܠܬܐ m ܡܪܒܥܐ ܒܨܪ 12 m. ܐܝܬܠܢ ܟܡܝܘܬܐ ܡܪܒܥܝܬܐ m ܡܪܒܥܬܐ. ܕܐܟܝ ܫܪܚ ܠܗ؟ ܐܝܬܠܢ ܐܘܪܚܐ ܫܪܝܬܐ، ܐܝܬܠܢ ܡܫܘܬܦܐ. ܐܝܕܢ ܡܘ ܐܝܬܠܢ ܡܫܘܬܦܐ ܒܝܢ ܕܐܢܐ ܬܪܝ ܟܡܝܘܬܐ؟ ܬܠܬܐ m. ܐܝܕܢ ܟܡܝܘܬܐ ܩܕܡܝܬܐ ܬܠܬܐ m ܡܪܒܥܐ ܦܠܚ ܬܠܬܐ m ܝܠܗ m، 12 m ܒܨܪ m ܝܠܗ ܐܪܒܥܐ. ܐܝܕܢ ܟܡܐ ܦܝܫܐ ܠܢ؟ ܝܠܗ ܫܘܝܘܬܐ ܐܪܒܥܐ. ܐܝܕܢ ܬܠܬܐ m ܩܫܬܐ m ܒܨܪ ܐܪܒܥܐ. ܬܪܝ، ܬܠܬܐ x، ܬܠܬܐ x ܩܫܬܐ ܐܪܒܥܐ x ܝܬܝܪ ܚܡܫܐ، ܒܨܪ ܟܡܝܘܬܐ ܬܪܝ ܐܪܒܥܐ x ܝܬܝܪ ܚܡܫܐ. ܐܝܐ ܝܠܗ ܚܕ ܟܡܝܘܬܐ، ܐܝܐ ܚܕ ܟܡܝܘܬܐ. ܡܘ ܐܝܬ ܡܫܘܬܦܐ ܒܝܢܬܝܗܝ؟ ܩܫܬܐ ܐܪܒܥܐ x ܝܬܝܪ ܚܡܫܐ. ܐܪܒܥܐ x ܝܬܝܪ ܚܡܫܐ ܡܫܘܬܦܐ. ܟܡܝܘܬܐ ܩܕܡܝܬܐ ܦܠܚ ܡܫܘܬܦܐ ܝܠܗ ܬܠܬܐ x، ܐܪܒܥܐ x ܝܬܝܪ ܚܡܫܐ ܕܐܙܠ. ܟܡܝܘܬܐ ܬܪܝܢܬܐ ܐܪܒܥܐ x ܝܬܝܪ ܚܡܫܐ ܦܠܚ، ܐܪܒܥܐ x ܝܬܝܪ ܚܡܫܐ. ܡܘ ܦܐܫ ܠܢ جواب؟ ܝܠܗ ܚܡܫܐ. ܐܝܬܠܢ ܐܝܡܢ ܗܘܝܐ ܬܠܬܐ ܣܟ̈ܐ، ܗܠ ܕܝ ܝܗܘܐ ܟܡܝܘܬܐ ܬܪܝ ܣܟ̈ܐ، ܕܝ ܐܝܬܠܢ ܬܠܬܐ ܣܟ̈ܐ، ܐܘܪ̈ܚܬܐ ܕܫܪܝܬܐ ܨܘܪܬܐ ܓܘܢܝܬܐ، ax ܡܪܒܥܐ ܝܬܝܪ bx ܝܬܝܪ c. ܐܝܬܠܢ ܩܕܡܝܬܐ x ܡܪܒܥܐ ܝܬܝܪ ܫܒܥܐ x ܝܬܝܪ 10. ܟܡܐ ܫܘܐ؟ ܫܪܚ ܠܗ ܒܬܪܝ ܩܫܝܬ̈ܐ، ܬܪܝ ܡܢܝܢ̈ܐ ܥܘܦܦܝ 10، ܟܘܢܫܝ ܫܒܥܐ. ܦܬܚܚ ܬܪܝ ܩܫܝܬ̈ܐ، ܡܬܚ ܩܫܬܐ ܩܕܡܝܬܐ x، ܩܫܬܐ ܬܪܝܢܬܐ x. ܬܪܝ ܡܢܝܢ̈ܐ ܥܘܦܦܝ 10 ܘܟܘܢܫܝ ܫܒܥܐ. ܐܝܕܢ ܐܝܬܠܢ ܚܡܫܐ ܒܬܪܝ، ܚܡܫܐ ܒܬܪܝ. ܐܬ ܐܝ ܬܪܝ، ܐܝܡܢ ܕܗܘܝܐ x ܡܪܒܥܐ ܒܨܪ ܫܒܥܐ x ܝܬܝܪ 10، ܡܘ ܫܘܐ؟ ܬܪܝ ܡܢܝܢ̈ܐ ܥܘܦܦܝ ܣܝܘܡܐ 10، ܟܘܢܫܝ ܓܠܘܙܐ ܫܒܥܐ. ܐܝܕܢ ܐܟܐ ܡܘ ܐܝܬܠܢ ܬܪܝ ܡܢܝܢ̈ܐ؟ ܦܬܚܚ ܬܪܝ ܩܫܝܬ̈ܐ، ܡܬܚ x، x، ܬܪܝ ܡܢܝܢ̈ܐ ܥܘܦܦܝ ܣܝܘܡܐ 10 ܘܟܘܢܫܝ ܓܠܘܙܐ ܫܒܥܐ. ܐܝܬܠܢ ܗܪ ܚܡܫܐ ܒܬܪܝ، ܓܠܘܙܐ ܬܪܘܝ، ܥܘܦܦܝ ܦܠܛܢ ܣܝܘܡܐ 10، ܟܘܢܫܝ ܣܝܘܡܐ ܫܒܥܐ. ܬܠܬܐ. ܐܝܡܢ ܕܗܘܐ ܠܢ x ܡܪܒܥܐ ܝܬܝܪ ܬܠܬܐ x ܒܨܪ 10 ܫܘܐ، ܡܘܕܝ ܥܒܕܚ؟ ܦܬܚܚ ܬܪܝ ܩܫܝܬ̈ܐ، ܬܪܝ ܡܢܝܢ̈ܐ ܥܘܦܦܝ ܓܠܘܙܐ 10، ܟܘܢܫܝ ܣܝܘܡܐ ܬܠܬܐ. ܐܝܬܠܢ ܬܪܝ ܒܚܡܫܐ. ܒܣ ܕܐܟܝ ܝܠܗ؟ ܓܠܘܙܐ ܬܪܝ ܒܣܝܘܡܐ ܚܡܫܐ، ܥܘܦܦܝ ܓܠܘܙܐ 10، ܟܘܢܫܝ ܚܡܫܐ ܒܨܪ ܬܪܝ ܝܠܗ ܣܝܘܡܐ ܬܠܬܐ. ܐܬܚ ܐܝܡܢ ܕܗܘܐ ܠܢ x ܡܪܒܥܐ ܒܨܪ ܬܠܬܐ x ܘܒܨܪ 10، ܐܝ ܐܝܡܢ ܕܗܘܝܐ ܦܬܚܚ ܬܪܝ ܩܫܝܬ̈ܐ ܟܘܢܫܝܗܝ ܗܘܝܐ ܓܠܘܙܐ 10، ܘܦܦܝ ܓܠܘܙܐ 3. ܗܦܟܐ ܕܐܢܝ ܬܪܝ. ܐܝܕܢ ܕܐܡܪܚ ܬܪܝ ܒܚܡܫܐ، ܚܕ ܡܢܝܗܝ ܓܠܘܙܐ، ܚܕ ܡܢܝܗܝ ܣܝܘܡܬ، ܘܦܦܝ ܦܠܛܠܢ ܓܠܘܙܐ، ܘܟܘܢܫܝܗܝ ܟܡܐ ܕܗܘܐ؟ ܓܠܘܙܐ 5 ܝܬܝܪ ܬܪܝ ܝܠܗ ܓܠܘܙܐ 3. ܐܝܬܠܢ ܫܪܝܬܐ ܕܬܩܘܠܬܐ. X ܝܬܝܪ 5، X ܡܪܒܥ ܝܬܝܪ 5X ܝܬܝܪ 6. ܗܘܠܗ ܐܘܪܚܬܐ ܕܫܪܝܬܐ ܕܐܝܡܢ ܕܦܠܛܐ ܠܢ ܦܘܬܐ، ܐܝܡܢ ܫܩܠܚ ܚܕ ܘܐܫܬܐ، ܥܘܦܦܝ ܝܠܗ ܐܫܬܐ، ܐܝܢܐ ܟܘܢܫܝܗܝ ܫܒܥܐ. ܐܝ ܝܠܗ ܦܘܬܐ. ܐܝܡܢ ܫܩܠܚ ܬܪܝ ܒܬܠܬܐ، ܥܘܦܦܝ ܝܠܗ ܐܫܬܐ، ܐܝܢܐ ܟܘܢܫܝܗܝ ܝܠܗ ܬܪܝܨܬܐ، ܚܡܫܐ. ܬܠܬܐ ܫܩܠܢ ܚܕ ܓܠܘܙܐ ܚܕ ܣܝܘܡܬܐ، ܥܘܦܦܝ ܣܝܘܡܐ ܐܫܬܐ، ܓܠܘܙܐ ܚܕ ܘܓܠܘܙܐ ܐܫܬܐ، ܐܝܢܐ ܟܘܢܫܝܗܝ ܝܠܗ ܓܠܘܙܐ ܫܒܥܐ. ܕܐܪܒܥܐ ܐܝܡܢ ܫܩܠܢ ܓܠܘܙܐ ܬܠܬܐ ܘܓܠܘܙܐ ܬܪܝ، ܟܘܢܫܝܗܝ ܦܠܛܠܢ ܣܝܘܡܐ ܐܫܬܐ ܥܘܦܦܝ، ܐܝܢܐ ܟܘܢܫܝܗܝ ܦܠܛܠܢ ܓܠܘܙܐ ܚܡܫܐ. ܐܝܕܢ ܐܢܝ ܝܠܗ ܬܪܝܨܬܐ، ܐܝܡܢ ܫܩܠܚ ܣܝܘܡܐ ܬܪܝ ܘܣܝܘܡܐ ܬܠܬܐ. ܦܠܛܠܢ ܟܘܢܫܝܗܝ ܚܡܫܐ ܥܘܦܦܝ ܐܫܬܐ. ܐܝܬܠܢ ܛܘܦܣܐ ܬܠܬܐ، ܘܡܫܪܝ ܠܟܡܝܘܬܐ X ܡܪܒܥܐ ܝܬܝܪ 7X ܫܘܐ 30. ܐܟܐ ܡܘܕܝ ܥܒܕܚ؟ ܐܦ ܐܟܐ ܫܩܠܚ ܐܘܪܚܬܐ ܬܪܝ ܡܢܝܢ̈ܐ. ܫܘܐ 30. ܐܟܐ ܡܘܕܝ ܥܒܕܚ؟ ܐܝ 30 ܡܥܒܪܚ ܠܗ ܓܘܗ ܦܝܫܐ ܓܠܘܙܐ 30. ܝܥܢܝ X ܡܪܒܥܐ ܒܨܪ 7X ܒܨܪ 30 ܫܘܐ ܣܝܦܪ. ܐܟܐ ܡܘܕܝ ܥܒܕܚ؟ ܫܩܠܚ ܬܪܝ ܡܢܝܢ̈ܐ ܥܘܦܦܝ ܓܠܘܙܐ 30، ܟܘܢܫܝܗܝ ܓܠܘܙܐ ܫܒܥܐ. ܐܝܬܠܢ ܥܘܦܦܝ ܓܠܘܙܐ 30، ܐܝܬܠܢ ܓܠܘܙܐ ܚܕ ܘ30، ܒܣ ܟܘܢܫܝܗܝ ܠܐ ܦܠܛ ܓܠܘܙܐ ܫܒܥܐ. ܗܪ ܗܕܟ ܚܕ ܣܝܘܡܐ ܘܓܠܘܙܐ 30، ܦܠܛ ܥܘܦܦܝ 30، ܐܝܢܐ ܟܘܢܫܝܗܝ ܠܐ ܦܠܛ ܓܠܘܙܐ ܫܒܥܐ. ܗܪ ܗܕܟ ܐܝܬܠܢ 15 ܒܬܪܝ، ܣܝܘܡܐ ܒܓܠܘܙܐ، ܥܘܦܦܝ ܦܠܛ ܓܠܘܙܐ 30، ܐܝܢܐ ܟܘܢܫܝܗܝ ܠܐ ܦܠܛ ܓܠܘܙܐ ܫܒܥܐ. ܐܢ ܫܩܠܢ ܓܠܘܙܐ 15 ܒܣܝܘܡܐ ܬܪܝ، ܥܘܦܦܝ ܦܠܛ ܓܠܘܙܐ 30، ܐܝܢܐ ܟܘܢܫܝܗܝ ܠܐ ܦܠܛ ܣܝܘܡܐ ܓܠܘܙܐ ܫܒܥܐ. ܐܢ ܫܩܠܢ ܓܠܘܙܐ ܬܠܬܐ ܘܣܝܘܡܐ 10، ܥܘܦܦܝ ܦܠܛ ܓܠܘܙܐ 30، ܐܝܢܐ ܟܘܢܫܝܗܝ ܠܐ ܦܠܛ، ܟܘܢܫܝܗܝ ܠܐ ܦܠܛ ܓܠܘܙܐ ܫܒܥܐ. ܐܢ ܫܩܠܢ ܣܝܘܡܐ ܬܠܬܐ ܘܓܠܘܙܐ 10، ܥܘܦܦܝ ܦܠܛ ܓܠܘܙܐ 30 ܘܟܘܢܫܝܗܝ ܦܠܛ ܓܠܘܙܐ ܫܒܥܐ. ܐܝܕܢ ܐܢܝ ܬܪܝ ܩܫܝܬ̈ܐ ܬܪܝܨܬܐ ܫܪܝܐ، X ܝܬܝܪ ܬܠܬܐ، X ܒܨܪ 10. X، X ܓܠܘܙܐ 10، ܣܝܘܡܐ ܬܠܬܐ، ܥܘܦܦܝ ܦܠܛ ܓܠܘܙܐ 30 ܘܟܘܢܫܝܗܝ ܦܠܛ ܓܠܘܙܐ ܫܒܥܐ. ܐܝܬܠܢ ܛܘܦܣܐ ܕܐܪܒܥܐ، ܫܪܝ ܟܡܝܘܬܐ ܐܝܡܢ ܕܗܘܝܐ 8X ܡܪܒܥܬܐ ܝܬܝܪ 7X ܒܨܪ 15. ܐܟܐ ܡܘ ܐܝܬܠܢ؟ ܫܩܠܚ ܬܪܝ ܬܪܝ ܡܘܚܕܕܐ، ܝܥܢܝ X، 8X ܡܘ ܝܠܗ ܐܬܝܬܐ؟ 2X ܒܘܬ 4X، 8X ܡܪܒܥܬܐ ܐܬܝܬܐ ܝܠܗ ܒ2X ܒܘܬ 4X. ܗܪ ܗܕܟ ܡܘ ܐܝܬܠܢ؟ 15 ܐܬܝܬܐ ܝܠܗ ܬܠܬܐ ܒܘܬ ܚܡܫܐ. ܐܝܬܠܢ ܐܢ ܬܪܝ ܡܓܡܥܚ ܠܗ ܡܘܚܕܕܐ، ܬܠܬܐ ܒܘܬ ܐܪܒܥܐ، 12X، ܘܚܡܫܐ ܒܘܬ ܬܪܝ، 10. ܠܙܡ ܟܘܢܫܝܗܝ ܡܘ ܦܠܛ؟ 7X. ܐܝܬܠܢ 12 ܒܨܪ 10 ܦܠܛܐ ܠܢ 12، 7X. ܐܝܬܠܢ 12X ܒܨܪ ܐܝܕܢ ܐܟܐ ܫܪܝ ܣܟܐ ܡܪܒܥܢܐ ܬܪܝܢ ܥܒܘܕ̈ܐ، ܣܟܐ ܬܪܝ ܥܒܘܕ̈ܐ. ܫܪܐ. ܐܬܚ ܛܘܦܣܐ ܕ5، 6 X ܡܪܘܒܥܬܐ ܒܨܪ 5 X ܒܨܪ 1. ܡܘ ܐܝܬܠܢ؟ ܡܘ ܐܟܐ ܫܪܚ ܬܪܝ ܩܫܝܬ̈ܐ، 6 X ܐܬܝܬܐ ܝܠܗ 6 ܒ1، ܘܓܠܘܙܐ 1 ܐܬܝܬܐ ܝܠܗ ܡܢ ܓܠܘܙܐ 1 ܒ1. ܥܘܦܦ̈ܐ ܠܙܡ ܟܡ ܦܠܛܐ ܠܢ؟ ܥܘܦܦ̈ܐ ܕܟܘܢܫܐ ܦܠܛܐ ܠܢ ܓܠܘܙܐ 5 X. ܗܪ ܗܕܟ ܒܝܬ ܐܝܬܠܢ 3 X ܡܪܒܥܐ ܝܬܪ 11 X ܒܨܪ 20، 3 X ܐܬܝܬܐ ܝܠܗ 3 ܒ1، ܘ20 ܐܬܝܬܐ ܝܠܗ 4 ܒ5. ܘܟܘܢܫܐ ܕܥܘܦܦ̈ܐ ܦܠܛܐ 11 X. X ܒܘܬ 4، 4 X، ܘ3 X ܒܘܬ 5، 15، ܒܨܪ 4 ܦܠܛܐ ܠܢ 11. 3 X ܡܪܒܥܐ ܒܨܪ 11 X ܗܘܐ 20، ܐܦ ܐܝܬܠܢ 3، 3 ܒ1، ܘ20 ܐܝܬܠܢ 4 ܒ5، ܟܘܢܫܐ ܦܠܛ 11 X. ܐܝ ܚܪܬܐ ܐܝܬܠܢ 8 X ܝܬܪ 6 X ܡܪܒܥܐ ܒܨܪ 30، ܬܪܝ ܡܢܝܢ̈ܐ، ܐܟܐ ܐܝܬܠܢ 6، ܟܬܒܚ ܠܗ بداية ܡܪܒܥܬܐ، بعدين 8 X، بعدين 30. إذن 6 X ܡܪܒܥܐ ܝܬܪ 8 X ܒܨܪ 30، ܟܡܐ ܦܝܫܐ ܠܢ؟ ܡܫܘܬܦܐ ܐܝܬܠܢ ܬܪܝ ܒܝܢ ܟܠܝܗܝ ܙܘܓܢܝ̈ܐ. إذن 3 X ܡܪܒܥܐ ܝܬܪ 8 X ܒܨܪ 30. ܗܕܐ ܐܝ ܫܪܚ ܠܗ ܒܬܪܝ ܩܫܝܬ̈ܐ، ܐܝܬܠܢ 3 ܒ1، 15 ܐܝܬܠܢ 5، 3. 15 ܒ3. ܐܝܬܠܢ ܦܘܪܫܢܐ ܒܝܢ ܬܪܝ ܡܪܒܥ̈ܐ. ܐܝܡܢ ܕܗܘܐ ܠܢ ܬܪܝ ܡܪܒܥ̈ܐ، ܕܐܟܝ ܗܘܐ ܦܘܪܫܢܐ ܒܝܢܬܝܗܝ؟ ܐܝܡܢ ܕܗܘܐ ܓܠܘܙܐ، ܒܫܩܠܚ ܓܠܘܙܐ ܚܕ ܣܝܘܡܐ، A ܡܪܒܥܐ ܒܨܪ B ܡܪܒܥܐ ܫܘܐ A ܒܨܪ B، A ܝܬܪ B. ܕܐܟܝ ܕܐܝ X ܡܪܒܥܐ ܒܨܪ 16، ܕܐܟܝ X ܝܬܪ 4 ܘX ܒܨܪ 4. ܐܢ ܗܘܝܐ ܗܕܟܐ ܡܪܒܥܬܐ، ܡܨܚ ܫܪܚ ܠܗ ܒܬܪܝ ܩܫܝܬ̈ܐ، ܐܝ ܩܕܡܝܬܐ ܒܘܬ ܕܐܝ ܩܕܡܝܬܐ، ܐܝ ܩܕܡܝܬܐ ܒܘܬ ܕܐܝ ܬܪܝ، ܬܪܝܢܬܐ ܒܘܬ ܩܕܡܝܬܐ، ܬܪܝܢܬܐ ܒܘܬ ܬܪܝܢܬܐ. إذن X ܒܘܬ X، X ܡܪܒܥܬܐ X ܒܘܬ 3 ܓܠܘܙܐ، ܓܠܘܙܐ 3 X، ܓܠܘܙܐ 3 ܒܘܬ X، ܓܠܘܙܐ 3 X، ܘܓܠܘܙܐ 3 ܒܘܬ ܓܠܘܙܐ 3، ܣܝܘܡܐ 9. ܗܪ ܗܕܟ ܐܝܬܠܢ ܟܘܢܫܐ ܡܘ ܦܝܫܐ ܠܢ؟ X ܡܪܒܥܬܐ، ܓܠܘܙܐ 3 ܘܓܠܘܙܐ 3، ܓܠܘܙܐ 6 ܝܬܪ 9. ܐܝ ܬܪܝܢܬܐ ܐܝܡܢ ܫܪܚ ܠܗ ܣܝܘܡܐ ܢܦܣܐ ܕܐܘܪܚܐ، X ܝܬܪ 3، X ܝܬܪ 3، X ܒܘܬ X، X ܡܪܒܥܐ، X ܒܘܬ 3، 3 X، ܘ3 ܒܘܬ X، 3 X، 3 ܒܘܬ 3، 9. إذن ܡܘ ܫܘܐ ܐܟܐ؟ 3 X ܘ3. ܫܪܝܬܐ ܕܡܪܒܥܐ ܓܡܝܪܐ. ܐܝܬܠܢ ܐܝܡܢ ܕܗܘܐ ܠܢ A ܝܬܪ B ܡܪܒܥܬܐ، ܟܠܗ ܡܪܒܥܬܐ، ܕܡܟ ܡܪܒܥܐ ܕܗܘ ܩܕܡܝܐ، ܬܪܝ ܒܬ ܣܩ ܩܕܡܐ، ܒܬ ܣܩ ܬܪܝܢܐ، ܡܪܒܥܐ ܬܪܝܢܐ. ܐܝܡܢ ܕܗܘܐ ܠܢ ܗܕܟܐ ܡܨܚ ܥܒܕܚ ܠܗ ܡܪܒܥܐ ܓܡܝܪܐ. ܐܝܬܠܢ ܛܘܦܣܐ ܕ4، ܫܪܝ ܟܠ ܟܡܝܬܐ X ܒܨܪ 16. ܡܘ ܡܨܚ ܐܡܪܚ؟ ܐܣ 4 ܝܠܗ ܕܡܟ X ܡܪܒܥܐ، X ܡܪܒܥܐ، 16 ܦܘܪܫܢܐ ܒܝܢܬܝܗܝ، ܡܨܚ ܐܡܪܚ ܝܬܪ 4 ܒܨܪ 4. ܐܝܐ ܟܘܢܫܐ ܒܝܢܬܝܗܝ ܠܐ ܡܨܚ ܫܪܚ ܠܗ. إذن ܡܘ ܦܝܫܐ ܠܢ؟ X ܡܪܒܥܐ ܒܨܪ 4 ܦܝܫܐ X ܝܬܪ 2، X ܒܨܪ 2. ܐܝ ܬܪܝܢܬܐ ܒܝܬ ܐܝܬܠܢ 4 X ܡܪܒܥܐ ܒܨܪ 2، 24 X ܝܬܪ 36. ܐܝܬܠܢ ܡܫܘܬܦܐ ܒܝܢܬܝܗܝ ܝܠܗ 4، 4 ܦܠܚ 4 X ܡܪܒܥܬܐ، 24 X ܦܠܚ X، ܦܠܛܐ ܠܢ 6 X، 36 ܦܠܚ 4 ܝܠܗ 9. ܐܝܕܢ ܐܝܐ ܦܝܫܠܗ ܛܠܢ ܟܡܝܘܬܐ ܡܪܒܥܝܬܐ ܒܬܠܬܐ ܨܚ̈ܐ. ܡܨܚ ܫܪܚ ܠܗ 6 X ܦܝܫܐ ܠܢ 3، 3 X ܝܠܗ ܡܪܒܥܐ ܓܡܝܪܐ 4 ܨܠܝܐ. ܐܝܕܢ X ܒܨܪ 3 ܟܠܗ ܡܪܒܥܬܐ. X ܒܨܪ 3 ܟܠܗ ܡܪܒܥܬܐ. ܐܝܬܠܢ ܕܝܠܝܬ̈ܐ ܥܘܦܦܐ ܣܝܦܪܝܐ، ܐܝܡܢ ܕܗܘܐ ܠܢ ܬܪܝ ܟܡܝܘܬ̈ܐ ܥܘܦܦܐ ܒܝܢܬܝܗܝ ܫܘܐ ܣܝܦܪ، ܐܝܕܢ ܕܗܘ ܟܡܝܘܬܐ ܩܕܡܝܬܐ ܫܘܐ ܣܝܦܪ، ܐܘ ܟܡܝܘܬܐ ܬܪܝ ܫܘܐ ܣܝܦܪ. ܛܘܦܣܐ 7، ܫܪܝ ܬܩܘܠܬܐ X ܡܪܒܥ ܝܬܪ 5، 6 X ܫܘܐ ܓܠܘܙܐ 5، ܩܡ ܡܝܬܚ ܠܗ ܓܘܝܐ ܓܠܘܙܐ 5 ܦܝܫܐ ܣܝܘܡܐ. 5 X ܫܘܐ ܣܝܦܪ، ܫܪܚ ܠܗ ܬܪܝ ܡܢܝܢ̈ܐ ܥܘܦܦܝ ܣܝܘܡܐ 5 ܘܟܘܢܫܝ ܣܝܘܡܐ 6. ܐܝܬܠܢ 1 ܘ5. X ܡܪܒܥܐ ܝܠܗ X ܒܘܬ X. ܐܝܕܢ ܝܢ ܒܫܩܠܚ X ܩܕܡܝܬܐ ܒܨܪ 1 ܫܘܐ ܣܝܦܪ، X ܝܬܪ 1 ܫܘܐ ܣܝܦܪ، ܡܢܗ X ܫܘܐ ܓܠܘܙܐ 1، ܐܘ X ܝܬܪ 5 ܫܘܐ ܣܝܦܪ، ܡܢܗ X ܫܘܐ ܓܠܘܙܐ 5. ܐܝܕܢ ܫܪܝܐ ܝܠܗ ܓܠܘܙܐ 1 ܘܓܠܘܙܐ 5. ܐܝܬܠܢ ܛܘܦܣܐ 8، 2 X ܒܨܪ 11 X ܫܘܐ ܣܝܦܪ. ܐܝܕܢ ܡܐ ܒܫܪܚ ܠܗ ܡܫܘܬܦܐ، ܬܪܝ ܣܚ̈ܐ ܝܠܗ ܒܫܪܚ ܠܗ ܒܡܫܘܬܦܐ. 2 X ܡܪܒܥܐ ܒܨܪ 11 X ܡܘܕܝ ܝܠܗ ܡܫܘܬܦܐ؟ X. 2 X ܡܪܒܥܐ ܦܠܚ X، 2 X، 11 X ܦܠܚ X، 11. ܝܢ X ܫܘܐ ܣܝܦܪ ܐܘ 2 X ܒܨܪ 11 ܫܘܐ ܣܝܦܪ. ܐܝܕܢ ܦܠܚܬܐ ܦܝܫܐ X 11 ܥܠ 2، ܐܘ X ܫܘܐ ܣܝܦܪ. ܕܒܝܬ، X ܡܪܒܥܐ ܒܨܪ 14 X ܝܬܪ 45 ܫܘܐ ܣܝܦܪ. ܐܝܕܢ ܫܪܚ ܠܗ ܒܬܪܝ ܩܫܝܬ̈ܐ ܥܘܦܦܝ 45 ܘܟܘܢܫܝ ܓܠܘܙܐ 14. ܐܝܬܠܢ 9 ܒ5 ܓܠܘܙܐ ܒܓܠܘܙܐ. ܝܢ X ܒܨܪ 5 ܫܘܐ ܣܝܦܪ، X ܫܘܐ 5، ܐܘ X ܒܨܪ 9 ܫܘܐ ܣܝܦܪ، X ܫܘܐ 9. ܝܢ ܩܫܬܐ ܩܕܡܝܬܐ ܫܘܐ ܣܝܦܪ ܐܘ ܩܫܬܐ ܬܪܝܢܬܐ ܫܘܐ ܣܝܦܪ. ܐܝܬܠܢ ܒܬ ܥܪܬܐ ܠܫܘܐܠܐ ܛܘܦܣܐ ܐܚܪܝܐ ܕ9، 2 N ܡܪܒܥܬܐ ܒܨܪ N ܫܘܐ 66. ܡܘܪܚ ܠܗ ܓܘܝܐ ܘܫܪܚ ܠܗ ܐܝܟ ܡܢܝܢܐ ܡܢ ܡܪܒܥܬܐ. ܐܝܕܢ 2 N، N 66، ܐܝܬܠܢ 11 ܒ6. ܝܢ ܩܫܬܐ ܩܕܡܝܬܐ ܫܘܐ ܣܝܦܪ ܐܘ ܩܫܬܐ ܬܪܝܢܬܐ ܫܘܐ ܣܝܦܪ. ܐܝܕܢ N ܒܨܪ 6 ܫܘܐ ܣܝܦܪ، N ܫܘܐ 6، ܐܘ 2 N ܒܨܪ 11 ܫܘܐ ܣܝܦܪ، N ܫܘܐ 5.5. ܗܠ ܐܟܐ ܗܘ ܕܪܣܐ ܕܐܬܐ ܡܟܡܠܚ ܠܗ.